ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଶଙ୍ଖ ଚିହ୍ନ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଶଙ୍ଖ ଚିହ୍ନ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନବୀନ ପଟ୍ଟନାୟକ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନବୀନ ପଟ୍ଟନାୟକ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଖଗସାର ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଭୋଟ ଦବା କୋଉଠି? ଶଙ୍ଖ ଚିହ୍ନ ଯୋଉଠି। ଭୋଟ ଦବା କୋଉଠି? ଶଙ୍ଖ ଚିହ୍ନ ଯୋଉଠି। ଭୋଟ ଦବା କୋଉଠି? ଶଙ୍ଖ ଚିହ୍ନ ଯୋଉଠି। କାଳିଆ ଯୋଜନା କଲା କିଏ? ନବୀନ ପଟ୍ଟନାୟକ, ଆଉ କିଏ? ଇ ଜିଲ୍ଲା ପରିଷଦ ନିର୍ବାଚନ ଥାନେ ଖଗେ ଭାଇ ହେଲା ଯେ ଠିଆ। ମୋର୍ ଦାଦା କାକା ବଡୁ ମା ମାଉସୀ କାଏ ଶଙ୍ଖ ଚିହ୍ନେ ଭୋଟ ଦିଆ। ଆଲେ ଏ ଦାଦା ବଡୁ, ଭୋଟ ଦେକେ ଯୁ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରିବେ। ହେ ରାଇଘର ମାଟିର ଉନ୍ନତି କାଜେ ଖଗେ ଭାଇ ଆମର୍ ଠିଆ ହେଲା ଯେ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ରାଇଘର ମାଟିର ଉନ୍ନତି କାଜେ ଖଗେ ଭାଇ ଶଙ୍ଖ ଚିହ୍ନେ ଠିଆ ହେଲା ଯେ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନା କାଏ, ସୁନା କାଏ ଦାଦା ଦିଦି ମନ୍, ବଡୁ ବଡାଇ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ଗାଁକେ ଉନ୍ନତି ରାସ୍ତାଘାଟ ସବୁ ନିକ କରି ବନାଇ ଦେସି, ମୋର୍ ଦାଦା ବଡୁ ନିକ କରି ବନାଇ ଦେସି। ସବୁର ମନକେ ବୁଝି କରି ଦିଦି ସବୁ କାମ କରି ଦେସି, ମୋର୍ ଭାଇ ବହିନୀ ସବୁ କାମ କରି ଦେସି। ଗାଁକେ ଉନ୍ନତି ରାସ୍ତାଘାଟ ସବୁ ନିକ କରି ବନାଇ ଦେସି, ମୋର୍ ଦାଦା ବଡୁ ନିକ କରି ବନାଇ ଦେସି। ସବୁର ମନକେ ବୁଝି କରି ଦିଦି ସବୁ କାମ କରି ଦେସି, ମୋର୍ ଭାଇ ବହିନୀ ସବୁ କାମ କରି ଦେସି। ରାଇଘର ମାଟିର ଉନ୍ନତି କାଜେ ଖଗେ ଭାଇ ଶଙ୍ଖ ଚିହ୍ନେ ଠିଆ ହେଲା ଯେ। ସୁନା କାଏ, ସୁନା କାଏ ଦାଦା ବଡୁ ମନ୍, ଦାଦା ବଡୁ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନା କାଏ, ସୁନା କାଏ ଭାଇ ବହିନୀ ମନ୍, ଦାଦା ବଡୁ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ରହିବା କାଜେ ଘର, ପେନସନ ଭତ୍ତା ସବୁ ଖଗେଶ ଭାଇ କରାଇ ଦେସି, ମୋର୍ ଆତା ମାମା ଖଗେଶ ଭାଇ କରାଇ ଦେସି। ଗାଁ ଗାଁକେ ବୁଲି ଗରିବ ଦୁଃଖୀର ଦୁଃଖେ ସୁଖେ ଠିଆ ହେସି, ଆମର୍ ଖଗେ ଦାଦା ଦୁଃଖେ ସୁଖେ ଠିଆ ହେସି। ରହିବା କାଜେ ଘର, ପେନସନ ଭତ୍ତା ସବୁ ଖଗେଶ ଭାଇ କରାଇ ଦେସି, ମୋର୍ ଆତା ମାମା ଖଗେଶ ଭାଇ କରାଇ ଦେସି। ଗାଁ ଗାଁକେ ବୁଲି ଗରିବ ଦୁଃଖୀର ଦୁଃଖେ ସୁଖେ ଠିଆ ହେସି। ଆମର ଖଗେ ଦାଦା ଦୁଃଖେ ସୁଖେ ଠିଆ ହେସି। ରାଇଘର ମାଟିର ଉନ୍ନତି କାଜେ ଖଗେ ଭାଇ ଆମର ଠିଆ ହେଲା ଯେ। ଭୋଟ ଦେଉ, ଭୋଟ ଦେଉ ଶଙ୍ଖ ଚିହ୍ନାକେ, ଶଙ୍ଖ ଚିହ୍ନାକେ, ଖଗେ ଭାଇ ଠିଆ ହେଲା ଯେ। ଭୋଟ ଦେଉ, ଭୋଟ ଦେଉ ଶଙ୍ଖ ଚିହ୍ନାକେ, ଶଙ୍ଖ ଚିହ୍ନାକେ, ଖଗେ ବାବୁ ଠିଆ ହେଲା ଯେ। ରାଇଘର ମାଟିର ଉନ୍ନତି କାଜେ ଖଗେ ବାବୁ ଆମର ଠିଆ ହେଲା ଯେ। ସୁନାକାଏ, ସୁନାକାଏ ବଡୁ ବଡାଏ ମନ୍, ଦାଦା ଦିଦି ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନା ମୋର୍, ସୁନା ମୋର୍ ଭାଇ ଭଇନୀ ମନ୍, ଭାଇ ଭଇନୀ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନାକାଏ ଦାଦା ଦିଦି ମନ୍, ବଡୁ ବଡାଏ ମନ୍, ଶଙ୍ଖ ଚିହ୍ନେ ଭୋଟ ମାରୁବେ। ସୁନାକାଏ, ସୁନାକାଏ ଦାଦା ଦିଦି ମନ୍, ଭାଇ ଭଇନୀ ମନ୍, ଖଗେ ଭାଇକେ ଜିତେଇ ଦେଉବେ। ସୁନାକାଏ, ସୁନାକାଏ ଆତା ମାମା ମନ୍।